မႄႈႁဝ်းဝႃႈၼႄလုၵ်ႈၵႂၢမ်းဝၢၵ်ႇတူဝ်မႄႈလိၵ်ႈတႆး မိူဝ်ႈၵွၼ်ႇ ၼွင်ႉမႄႈႁဝ်းတွင်း တွင်းၼေႃႈ။ ပေႃးၼၼ်ၵေႃႈ လုၵ်ႈၶႂ်ႈထွမ်ႇ ဢၼ်မႄႈႁဝ်းၵႆႉဝႃႈၼႄႁဝ်း မိူဝ်ႈၵေႃႉလဵၵ်ႉၼၼ်ႉၼႃႇ တေႁႂ်ႈမႄႈႁဝ်းဝႃႈၼႄၵႂၢမ်းဝၢၵ်ႇတူဝ်မႄႈလိၵ်ႈတႆးမိူဝ်ႈၵွၼ်ႇ ဢမ်ႇၸႂ်ႈဢၼ်ပဵၼ်ၵႃႉဝၢၵ်ႇၵႆႇမိူဝ်ႈလဵဝ်ၼႆႉၶႃႈၼႃႇ။ မၼ်းတေပဵၼ်ၵႂၢမ်းဝၢၵ်ႇတူဝ်မႄႈလိၵ်ႈတႆးႁဝ်းၶႃႈ မိူဝ်ႈၵွၼ်ႇၵွၼ်ႇပုၼ်ႉ မိူဝ်ႈလႂ်ၵေႃႈ ၸဵမ်မိူဝ်ႈမႄႈႁဝ်း ၸဵမ်မိူဝ်ႈၼၢင်းမျၢတ်ႈတီႈသွၼ်ႁဝ်းၼၼ်ႉၼႃႇ။ ၸဵမ်မိူဝ်ႈတိုၵ်ႉယူႇႁူင်းႁဵၼ်းပုၼ်ႉၼေႃႈ။ မိူဝ်ႈတိုၵ်ႉယူႇႁူင်း မိူဝ်ႈတိုၵ်ႉၸႂ်ႉယူႇႁူင်းႁဵၼ်းပုၼ်ႉၼၼ်ႉၼႃႇ။ ဢေႃႈ ပုၼ်ႉၼၼ်ႉ ၸိူင်ႉၼႆ။ ဢေႃႈ ပုၼ်ႉၼၼ်ႉ မႄႈဝႃႈလႄႈ။ ၵႃႉၵုင်ႇမၢင်ႇငၢႆးယိူင်ႈၵၢၼ်ပုင် ၶႃႈၶူတ်ႉၼင်ႈဢဝ်သုင် မိူၼ်ယိူင်ႈၵူၼ်းၶၢၼ်ႉၵူၼ်း ငႃးငၢပ်ႈငိူမ်မိတ်ႈ မိူၼ်ယိူင်ႈလိူၼ်လွင်ႈ 7 ဝၼ်း ၸႃႉတမ်ႇၼင်ႈဢဝ်ၼွၼ်းပဵၼ် ၸဝ်ႈတိုဝ်ႉၸွမ် သႃႇသႂ်ႇၶဝ်ႈသွမ်ႈႁွမ်သေလႄႈ မိူဝ်ႈၵျွင်း ၺႃးယွင်ႈတူၼ်ႈသၼ်ၵွင်း ၽူၺ်ယုၵ်ႉယႃႇပူႇ တႃႇတွင်ႇတွႆႇတိုဝ်ႉႁူမႃး မွင်ၶူတ်ႉယိူင်ႈႁၢင်ႈငူး ထႃႇထုင်ႇထိဝ်သွင်ႁူး ငၢႆးယိူင်ႈထူဝ်ႇသၢင်ႇတူၵ်းႁၢႆ ၼႃႈၼုမ်ႇမီးၼုင်ႈၼင်ႇ မိူၼ်ယိူင်ႈၵၢၼ်ထႆ ပႆၽၢႆႇၸွမ်းပႃႇလင်ႇၵၢႆး ပႃႉပၢၵ်ႇပိၼ်ႈၵွၵ်းၶၢႆး တမ်ဝႆႉႁိမ်းထူင် ၽႃႈၽၼ်းမႆႉလမ်သုင် ဝိုၼ်ပိူၼ်ႈဢဝ်ပႃႉဢဝ်ဝႃႉၸပ်းမၼ်း ပႃႉဢမ်ႇဢၢင်ႈၸႂ်ပၼ် ဝိုၼ်မႃးမီးၵႅၼ်ႇ ယႃႉယိပ်းယမ်ယႃႉယႅၼ်ႇ ဝိုၼ်ပိူၼ်ႈဢဝ်ပႃႉသွင်လုၵ်ႈမႃးလူတ်ႉ ႁႃႉလူင်ၽႃႈၵၢၼ်းႁွတ်ႈၽႅဝ် ၶေႃးလူင်ႁွတ်ႈၸူႇလိၼ် ႁႃႉႁိပ်ႇႁွင်ႈသုတ်းသၼ်ႇ ငၢႆးယိူင်ႈဢၼ်ပႆပွၵ်ႈ တၢၵ်ႇတမ်ၼမ်ႉမၼ်းငႃး ဢႃႉဢူႈႁွႆးၼႂ်းၵၢင်ၵၢင်ႁွင်ႈႁိူၼ်းလႃး ငၢႆးၵႃႈၵီႈမၢၼ်ႇၵိဝ်ႇ မူတ်းယဝ်ႉၶႃႈ။ မူတ်းယဝ်ႉ။ ဢၼ်လိၵ်ႈတႆးမၢႆလူး ၶိုင်ၼႃႇဝႃႈ ႁႃႉ လိၵ်ႈတႆးမၢႆလူး ဢၼ်ဝႃႈၵႃႉဝႃႈၵႆၼၼ်ႉလူး။ မေႃ ၵႃႉဝႃႈၵႆဢႃႉ။ ၼႆႉ ပေႃးတွင်းၼႃႇ။ ဢေႃႈ ပေႃးၵႃႉလႆႈဝႃႈလႄႈၼၼ်ႉ ဢေႃႈ ဝႃႈပေႃးၵွင်ႁႃႉ။ ဢေႃႈ။